ခွေမွိုးဖါ ဗွေႏခွန်နင်ꩻသီး ကကောဝ်းမင်္ဂလာႏဒျာႏသွူ။ ခွေသွဉ်းကအီႏဒေါ့ꩻယိုနဝ်ꩻ ခွေသွဉ်းလောက်ဝင်ꩻမွေးတဝ်း ဒေါ့ꩻငမ်းဝင်ꩻမွေးတဝ်းသွူနော်။ ခွေသွဉ်းမဲဉ်ဖေႏသတိꩻ စနဝ်ꩻရိုꩻရိုꩻဒျာႏသွူနော်။ ပွိုးတမုဲင်နယ်တဲင် သမ်းအဝ်ႏထီႏ သမ်းအဝ်ႏခွဲတဲင်တွော့ꩻ မဲဉ်ဖေႏသတိꩻ ငါနီသွဉ်းသီး ခမ်းသားမွိုးဖါ အမျာꩻ ခွန်နွယ်ပအိုဝ်ႏဖုံႏနဝ်ꩻသွူနော်။ ကိစ္စတမုဲင်နယ်ကရိုꩻနဝ်ꩻ ခွေသွဉ်းနယ်က ဗီဒီယိုယိုတွိုင်ꩻသွူနော်။ ဗီဒီယိုယိုနဝ်ꩻတဲ့ အထွာဒျာႏ မိတ္ထီလာဖဲ့ꩻ သော့ꩻဓာတ်ဆီတဲင် မာꩻဝါꩻလိုꩻနဝ်ꩻ ပေလွဉ်ဝင်ꩻနီစဝ်မနီ။ တဖြာꩻနဝ်ꩻ ကဲဉ်းနုဲင်းသော့ꩻဓာတ်ဆီ တဖြာꩻနဝ်ꩻ ကဲဉ်းနုဲင်းလွေꩻဝါထီတွော့ꩻ ထူႏတခွန်နိုꩻ ဝင်ꩻတခြိုꩻ ထူႏတခွန်နဝ်ꩻ ဝင်ꩻဖုံႏဖုံႏ ထူႏတခွန်နဝ်ꩻ ပဆန်ဖုံႏနဝ်ꩻသွူနော်။ နဝ်ꩻမꩻ နီသွဉ်းသီး ခွန်နွယ်ပအိုဝ်ႏဖုံႏ ခမ်းသားမွိုးဖါ အမျာꩻဖုံႏ ကအဝ်ႏဒါႏတဖူꩻတန်လောင်း ကအဝ်ႏဖြေꩻစာကူကားဒါႏဆဲင်ႏဖုံႏ နားဟွိုန်စုသားဖုံႏနဝ်ꩻ သတိꩻတရာꩻဗွေဗွေသွူနော်။ ပပလွဉ်ဖြေꩻသွူ လွဉ်စဲင်ꩻသွူနဝ်ꩻ မဲ့နဝ်ꩻ အွဉ်ႏသွော့ဖွီဖွီ CCTV အဝ်ႏခန်းကဲတဲ့ နီနဝ်ꩻ ထီႏဆုဲင်ꩻဒျာႏက ဝင်ꩻနဝ်ꩻ ပျောက်ပျက်ထိုလဲဉ်းကိုကို နီသေထွꩻလွဉ်တဝ်းမနီ။ နဝ်ꩻမꩻ အွဉ်ႏသတိꩻသွင်သွင် အွဉ်ႏမဲ့နားဖွီဖွီသွော့ဝင်ꩻ ဆဲင်ႏသားဖုံႏ ဆဲင်ႏပေႏဆဲင်ႏတန်တရိုꩻတဝ်းသွူနော်။ နီတခြိုꩻတန်ဖိုꩻနဝ်ꩻ အွဉ်ႏလင်ꩻကုဲင် မွန်းတခုံလောင်း နီပါလွဉ်ဖြေꩻ လေးငါးဆူဖြာꩻ အဝ်ႏဖြာꩻဝင်ꩻနီအဝ်ႏမနီ။ နဝ်ꩻအကိုနဝ်ꩻ လိုꩻတဟဝ်တဝ်းဖုံႏနဝ်ꩻ ဝင်ꩻအချောင်သေသေစွဉ်ႏစနဝ်ꩻစနဝ်ꩻသွူနော်။ နီသွဉ်းသီး ခမ်းသားမွိုးဖါ အမျာꩻဖုံႏ အယပ်ꩻခုဲင်ႏ အဝ်ႏငါကာလတဲင်တွော့ꩻ ပငိုꩻတွမ်ႏတခွန်ဖုံႏ လိုꩻတဟဝ်တဝ်းဖုံႏနဝ်ꩻတဲ့ ကွဲးလွိုင်လွိုင်လွဉ်နဝ်ꩻသွူနော်။ နီသွဉ်းသီး ခွန်နွယ်ပအိုဝ်ႏဖုံႏ ကအဝ်ႏဒါႏတဖူꩻတန်လောင်းသား ကအဝ်ႏဖြေꩻစာကူကားဒါႏကွန်သားဖုံႏနဝ်ꩻ သတိꩻတရာꩻဗွေဗွေသွော့ မဲ့နားဖေႏနယ် ကအွဉ်ႏသွင်သွင်သွော့နဝ်ꩻ ခွေသွဉ်းအဝ်ႏယိုကို မဲဉ်ဖေႏသတိꩻ ငါနယ်နဝ်ꩻသွူ။ တခြိုꩻတန်ဖိုꩻဖုံႏနဝ်ꩻ အွဉ်ႏဒင်ႏကုဲင် မွန်းတခုံလောင်းမနီ။ လွေꩻထူႏချောင်းဖေႏဝင်ꩻနဝ်ꩻတွော့ꩻ အွဉ်ႏဒင်ႏကုဲင်ဝင်ꩻ လွဉ်သော့ꩻဓာတ်ဆီတွော့ꩻ အွဉ်ႏဒင်ႏကုဲင်နဝ်ꩻ တွမ်ႏမာꩻမွန်း ဆဲင်ႏသေသေတောင်းပို တခြိုꩻတန်ဖိုꩻနဝ်ꩻ သော့ꩻဒျာႏသွူတောင်းပိုသွူနော်။ အနဝ်ꩻတွော့ꩻ သော့ꩻဖုံႏတဲ့ ဝဲꩻသေချာ အရေꩻတန်သွူနဝ်ꩻနဝ်ꩻ မဲ့နားယို အွဉ်ႏသွော့သွင်ဖွီဖွီ အကျောင်ꩻနဝ်ꩻ ခွေသွဉ်းမဲဉ်ဖေႏသေလွေꩻနဝ်ꩻသွူ။ ဒုတိယတချာနဝ်ꩻ တမုဲင်နယ်တဲင် ပငိုꩻတွမ်ႏ အခိုပေႏတယဝ်း အမူႏပေႏတယဝ်းသွူနော်။ အမူႏပေႏနဝ်ꩻ ကဲဉ်းဟဲင်းနဝ်ꩻသွူနော်။ မွူးဟာခိုတခေ့ ပေါရိုꩻသွူ 6 နာရီလွို 7 နာရီလွိုလဲဉ်း စနဝ်ꩻစနဝ်ꩻ တခေ့တမဝ်းစလဲဉ်းနဝ်ꩻ တွမ်ႏလဲꩻမွန်းထာꩻတဖြာꩻနဝ်ꩻသွူနော်။ လဲꩻမွန်းထာꩻကရိုꩻနဝ်ꩻ ဒုံငန်းခါတဲ့ ဒေါ့ꩻဒါႏတဝ်းသွူနော်။ ပတလွေꩻတဖူꩻတန်လောင်းမိဉ်ႏ တဖြာꩻဒျာႏဝါသင်ꩻကဲဖုံႏ တဖြာꩻဒျာႏသဲင်ꩻညာတဖုံႏနဝ်ꩻ တွမ်ႏလွေꩻမွန်းတွမ်ႏ မာꩻမွန်းနဝ်ꩻသွူနော်။ ပွိုးတမုဲင်နယ်တဲင် ခွေသွဉ်းထီႏဗာႏဥစ္စာတဟာနဝ်ꩻ ခွေသွဉ်း သဲင်ꩻခေ့ထာꩻလွို 8 နာရီလွိုလဲဉ်း ခိန်ႏနဝ်ꩻနဝ်ꩻ လိုꩻမူႏပေႏတဖြာꩻ ဝါနငါတွမ်ႏသင်ꩻကဲတန်တဲ့ အထင်ႏလွေꩻတဖူꩻတန်ဖဲ့ꩻနဝ်ꩻသွူနော်။ ထင်ႏလွေꩻဝေင်ꩻဟောင်းမုဲင်ဟောင်းနယ် စနဝ်ꩻစဖုံႏနဝ်ꩻတဲ့ အလိုꩻလွေꩻတဝ်း နီသွဉ်းသီး ခွန်နွယ်ပအိုဝ်ႏ ပအိုဝ်ႏမူႏဖုံႏ ပအိုဝ်ႏခိုဖုံႏသွူနော်။ သတိꩻသွော့ဝင်ꩻငါပရာꩻ တွမ်ႏလွေꩻမွန်းတခေ့တနာꩻနဝ်ꩻနဝ်ꩻ လွေꩻညာမွန်းထာꩻသွူနော်။ တခေ့တနာꩻနဝ်ꩻ လွေꩻညာမွန်းထာꩻ ပေနီသꩻဆွော့ဒါႏ ပုဂ္ဂိုလ်တဖြာꩻဖုံႏ အစွိုꩻဖုံႏတပါတဝ်းနဝ်ꩻ လွေꩻမွန်း ခွေသွဉ်းနဝ်ꩻ မဲဉ်ဖေႏသတိꩻနဝ်ꩻသွူနော်။ ပွိုးတမုဲင်နယ်ကရိုꩻနဝ်ꩻ မိဉ်ႏမော့လွဉ်အယပ်ꩻခုဲင်ႏနဝ်ꩻနဝ်ꩻ နမ်းတွမ်ႏနမ်းတဲ့ မိဉ်ႏတနွောင်ꩻနမ်းချာတဝ်းနဝ်ꩻနဝ်ꩻ ဒုက္ခငါယပ်ꩻငါသွူနော်။ ခေတ်တဟဝ်တဝ်းနုဲင်းယိုခါ ယတင်ႏထွောင်နဝ်ꩻနဝ်ꩻ ပါယိတ်ꩻဆွုမ်ႏလိုꩻအဝ်ႏမနီ။ နဝ်ꩻ အတုမကောင်ꩻ အစဲဉ်မကောင်ꩻ သေတဝ်း အစွိုꩻယစွိုꩻဖုံႏနဝ်ꩻ အတုမကောင်ꩻ အစဲဉ်မကောင်ꩻ သေတဝ်းနဝ်ꩻ အံႏနွောင်ꩻဆွုမ်ႏဒါႏလိုꩻနဝ်ꩻမꩻ ကထွာဒါႏ နီသွဉ်းသီး ခွန်နွယ်ပအိုဝ်ႏဖုံႏ ပအိုဝ်ႏခိုပေႏတယဝ်း ပအိုဝ်ႏမူႏတယဝ်းသွူနော်။ ခွိုင်းကားတဲင် နီသွဉ်းသီး ခွန်နွယ်ပအိုဝ်ႏဖုံႏနဝ်ꩻ အလွေꩻအသဲင်ꩻတခေ့တနာꩻနဝ်ꩻနဝ်ꩻ မိဉ်ႏစူꩻနုဲင်း ခွေသွဉ်းနဝ်ꩻနဝ်ꩻ ခွေသွဉ်းသꩻနဝ်ꩻနဝ်ꩻ အလိုꩻလွေꩻသဲင်ꩻတဝ်း အကျောင်ꩻနဝ်ꩻ ခွေသွဉ်းနဝ်ꩻယိုကို မဲဉ်ဖေႏသတိꩻယင်းငါနဝ်ꩻတဗာႏသွူနော်။ ခေတ်တဟဝ်တဝ်းကာလယို အလွေꩻအသဲင်ꩻဖုံႏ တဖူꩻဗွော့ꩻတဖူꩻညာဖုံႏ သတိꩻတရာꩻဗွေဗွေသွော့ဝင်ꩻပငါပရာꩻ ဟန်နဝ်ꩻသွူတဲ့ လိုꩻတသိဉ်ဖုံႏမနီ နီတထီႏဖိုတဝ်း ပေတသင်္ခါတဝ်း စနဝ်ꩻစဖုံႏနဝ်ꩻ အလိုꩻအုံထေ့ညတဝ်း အလိုꩻဒေါ့ꩻရေꩻညတဝ်း ပွိုးတမုဲင်နယ်ကရိုꩻနဝ်ꩻ နီအတာႏယို မဲဉ်အန္တရာယ်ထွာအီႏဒါႏသွူနော်။ နဝ်ꩻမꩻ ခွေသွဉ်းကဒေါ့ꩻဗာႏငဝ်းနယ်စတဲ့ လောက်ဝင်ꩻမွေးတဝ်း မာꩻငမ်းတမွေးတဝ်း ခွေသွဉ်းဖေႏသတိꩻရိုꩻရိုꩻဒျာႏကရိုꩻနဝ်ꩻ ခွေသွဉ်းနဝ်ꩻယိုကို ဖေႏသေလွေꩻဗာႏ နီသွဉ်းသီး ခမ်းသားမွိုးဖါ အမျာꩻနယ်နဝ်ꩻသွူ။ ကကအဝ်ႏနမ်းသꩻ နီပါꩻချမ်ꩻသာႏဒျာႏသွော့ဝင်ꩻပငါပရာꩻသွူ။